ତ କାକା ଟିକେ ମକେ ବ୍ଲଗ୍ ବନେଇବା ଟିପ୍ସ କିଛି ଦେବେ, ତ ଟିକେ ଶୁଣମା ତାହେଲେ, କୁହ କାକା। ତ ବ୍ଲଗ୍ ବନାବାର ଅଛେ ବେଲେ ଜଣା। हाय अदा तोर दीवाना करे रे, कजरारी नैना बान मारे रे, धीरे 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 दिल चुराए रे। ए सेल्फी वाली मार डारे, मार डारे रे, ए सुंदरी नोनी मार डारे, मार डारे रे। ହ୍ୟାଲୋ ଦୋସ୍ତ, ନମସ୍କାର। ସବେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବେ, ଆଉ ମୁଇଁ ଭଲରେ ଅଛେଁ, ଆଉ ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍‌ରେ। ତ ଆଜି ଆମେ ବୁଲି ଆସିଛୁଁ ଲିଙ୍ଗସୁରର ଗୁଟେ ଗାର୍ଡେନକେ। ତ ଆମର୍ କାକା ସାଙ୍ଗେ ଆସିଛୁଁ, ଆଉ ହେନ୍ତା ବି ମୁଇଁ ବସ୍ ଷ୍ଟାଣ୍ଡରେ ସେମାନକେ, ମାନେ ତାଙ୍କର୍ ରୁମ୍‌କେ ଯାଇଥିଲି, ବହୁତ ହି ଭଲ୍ ଲାଗଲା। ବୋଇଲେ କାଣା କି ଆଜି ମୁଇଁ ଆସଲି ଲିଙ୍ଗସୁରକେ 2 ବଜେ ନି କାକା? 2 ବଜେ। ତ ବ୍ଲଗ୍ ବି ନାଇଁ ବନେଇ ପାରି, ଏବେ 5 ବାଜଲା ନା। ତ ଚାଲ, ବ୍ଲଗ୍‌କେ ଡେରି ନାଇଁ କରୁନା, ମୁଇଁ ଆଜକେ ସବୁ ଗାର୍ଡେନ ଦେଖଉଛେଁ। ଇଟା ସାମନାରେ କିଛି ଏନ୍ତା ଅଛେ, ଦେଖି ପାରୁଥିବ, ମାନେ ସବୁ କାନାଡ଼ାରେ ଲେଖା ହେଇଛେ, ଇଂଲିଶ ନାଇଁ କି ହିନ୍ଦୀ ନାଇଁ, କିଛି ବି ବୁଝି ନାଇଁ ପାର। ତ ବସ୍ ଷ୍ଟାଣ୍ଡରେ ବି ହେନ୍ତା, ଇନେ ବି ହେନ୍ତା। ତ ଚାଲ, ବ୍ଲଗ୍‌ରେ ଯୋଡ଼ି ରୁହ, ଆଗକେ ମୁଇଁ ସବୁ ଦେଖଉଛେଁ। ଆଉ ସାମନାରେ କିଛି ଏନ୍ତା ଅଛେ, ଇଟା କେନ୍ କେନ୍ ଜାଗା ଯେ ଇନେ ସବୁ କାନାଡ଼ାରେ ଲେଖା ହେଇଛେ। ଫଟୋ ଦେଖିକରି ଏନ୍ଜୟ କର ଆଉ। ତ ଚାଲ ଭିତରକୁ ଯିମା। मार डारे, मार डारे रे, ए सुंदरी नोनी मार डारे, मार डारे रे। ए जादू वाला बदमाश टूरा, ए हीरो बाबू ते लाइन मारा। ଆଉ ଦେଖି ପାରୁଥିବ ଭିତର ନଜାରା କିଛି ଏନ୍ତା ଅଛେ। ଆଉ ଏବେ ଆମେ ଭିତରକେ ଜଷ୍ଟ ଏବେ ଆଗେ ମାନେ ଭିତରକେ ଆସୁଛୁ, ଏଣ୍ଟ୍ରି କଲୁ। ତ କିଛି ଏନ୍ତା ଅଛେ। ଆଉ ଇନେ ଦେଖି ପାରୁଥିବ ଲେଖା ହେଇଛେ "I love LGS" ବୋଇଲେ କାଁଟା କାକା ଏଇଟା? ଲିଙ୍ଗସୁର କାଁ? ବ୍ଲଗ୍ କେଁ? କିଛି ଏନ୍ତା ଅଛେ। ମାନେ ମୁଇଁ ବି ନାଇଁ ଜାନିଥି ଇ ଜାଗାରେ ଗାର୍ଡେନ ଗୋଟେ ଅଛେ ବୋଲିକରି। ବାକି କାକା ଆଗରୁ ଲିଙ୍ଗସୁରରେ ରହୁଥିଲେ ନା ହେନ୍ତା। ତ ସେମାନେ ଏକା କହେଲେ ଯେ ଚାଲ ଯିମା ବୋଲି, ମାନେ ଇନେ ଗୋଟେ ଗାର୍ଡେନ ଭଲଟା ଅଛେ ବୋଲି କହେଲା କେ ତାକର୍ ସାଙ୍ଗେ ଆସଲି। ବାକି ସେମାନେ ଜାଣିଥିଲେ ନା, ମୁଇଁ ତ ନାଇଁ ଜାନିଥି। ତ ଚାଲ, ବ୍ଲଗ୍‌ରେ ଯୋଡ଼ି ରୁହ, ଆଗକେ ଆଉ ଦେଖଉଛେଁ ଆଉ। ସନଲାଇଟ୍ ନାଇଁ ଆସେ, ସନସେଟ୍ ଟା। ଆଉ ଗାଇସ୍, ଇଆଡ଼େ ଦେଖି ପାରୁଥିବ, ଇନେ ମାନେ ବସବାଟା ବନା ହେଇଛେ, ଯେନ୍ଟା କି ଲୋକମାନେ ବୁଲି ଆସଲେ ବେଲେ ଗାର୍ଡେନ ଇନେ ବସିକରି ବି ଟିକେ କଥାବାର୍ତ୍ତା ହେଇପାରବେ। ତ ସେଥିର୍ଲାଗି ଏନ୍ତା ବନା ହେଇଛେ। ओ सुनना रे, जाना रे, मैना रे। ବହୁତ ହି ବଢିଆ ବନା ହେଇଛେ। मोर चैना, लटके लट जो ତୋରି। ଆରେ ସିଆଡ଼େ ବି ଆର ଅଛି ରାସ୍ତା। ବେଶୀ ଦୂର ବନେଇ ଦେଇଛେ ମାନେ। ଆଉ ସିଆଡ଼େ କାଣା ଅଛି ସେଟା? ହଁ, ଆମ ଡ୍ୟାମ୍ ସାଗର। ଆଉ ମସ୍ତ ନାଇଁ? ଓ, ବ୍ଲଗ୍‌ରେ ଯୋଡ଼ି ରୁହ, ଦେଖେମା ସବୁ ଆଉ। ବ୍ଲଗ୍‌ରେ କାମ ତାଇ ଆସୁଛି। ए सेल्फी वाली मार डारे, मार डारे रे, ए सुंदरी नोनी मार डारे, मार डारे रे। ତ ଇଟା ଦେଖି ପାରୁଥିବ, ସାଗରକେ ଯିବା ଲାଗି ଏନ୍ତା କିଛି ଡିଜାଇନରେ ରାସ୍ତା ବନା ହେଇଛେ। ବହୁତ ହି ଖତରନାକ, ବହୁତ ହି ଗଜବ ହେ, ବଢିଆ ବନେଇଛନ୍। ଆଉ ନାଇଁ କୁହ, ପୁରା ବୁଲି ଆସଲେ ଇ ଜାଗା ନେ ଯେନ୍ତା ଲାଗୁଛି ଯେ ନାଇଁ କୁହ, ପୁରା ମାନେ ବହୁତ ହି ମାନେ ଇଟା ଲାଗୁଛେ, ଗୁଡ୍ ଫିଲିଂ ଲାଗୁଛେ। ଆଉ ଦିଲ୍ ମାନେ ଇନେ ସାଗର ବି ଅଛି କେନ୍ତା, ତ ସେଆଡୁ ହାୱା ବି ଆଇସି, ଆର୍ ଟିକେ ସୁକୁନ ବେଶୀ ମିଲଛେ ଦିଲକେ। ତ କେବେ ଭିଜିଟ କର ଇ ଜାଗାକେ। ଆଉ ଇ ଜାଗାର ନାଁ ହେଲା ରାଇଚୁର, ଆମର ଲିଙ୍ଗସୁର ବ୍ଲକ ଆଏ ଏଇଟା। ତ ଆଉ ଇଆଡ଼େ ଦେଖି ପାରୁଥିବ ସାଗର କିଛି ଏନ୍ତା ନଜାରା ଅଛି। ସିଆଡ଼େ ସନସେଟ୍ ହଉଛି ଆଉ ମସ୍ତ ନାଇଁ କୁହ। ଆଜି ଦେଖି ପାରୁଥିବ ମାଛ ଧରୁଛନ୍ ପିଲାମାନେ। ଏ ଦେଖି ପାରୁଥିବ ଏନେ କେନ୍ତା। ଫିସ୍ କ୍ୟାମ୍ପରେ ମାଛ୍ ଧରୁଛନ୍। ଆଉ ଇ ଜାଗାରେ ବୁଲି ଆସଲି, ବହୁତ ହି ମଜା ଲାଗୁଛେ। ଆଉ ଆଖେ ପାଖେ କେବେ ଆମର ଓଡ଼ିଶାର ଲୋକ ଅଛ, ରାୟଚୁର କି ଲିଙ୍ଗସୁଗରରେ, ତ ଭିଜିଟ କର, ବହୁତ ହି ବଢ଼ିଆ ପ୍ଲେସ୍ ହେ। ତ ଇଆଡ଼େ ମାନେ ସାଗର ବି ଅଛେ, କେନ୍ତା ସାଗର ବି ଅଛେ, ଆଉ ସିଆଡ଼େ ହାବା ପବନ ଟିକେ ଆସଲେ ଆଉ ଟିକେ ବହୁତ ହି ଭଲ୍ ଲାଗ୍ସି। ତ ବ୍ଲଗ୍‌ରେ ଯୋଡ଼ି ରୁହ, ମୁଇଁ ଆଗକେ ସବୁ କିଛି ଦେଖାଉଛେଁ। ଆଉ ଯେମାନେ ବି ରାୟଚୁରରେ ଯୋଉ ଦେଖୁଛ ଭିଡ଼ିଓ ବୋଇଲେ ଗୋଟେ ଗୋଟେ ସବସ୍କ୍ରାଇବ୍ ମାରିଦେବ। ଆଉ ତ ଚାଲ, ବ୍ଲଗ୍‌କେ ଆଗକେ ବଢ଼ାମା। ତ କାକା ଟିକେ ମକେ ବ୍ଲଗ୍ ବନେଇବା ଟିପ୍ସ କିଛି ଦେବେ, ତ ଟିକେ ଶୁଣମା ଚାଲ, କୁହ କାକା। ତ ବ୍ଲଗ୍ ବନାବାର ଅଛେ ବେଲେ ଜଣେ ବନେଇ ହେବା ମାନୁଛେଁ, କିନ୍ତୁ ଅଧିକ ଭ୍ୟୁଜ୍ ଯିବାକେ ହେଲେ ତାର୍ ସାଙ୍ଗେ ଗୋଟେ ଦୋସ୍ତ ଦରକାର। ହଏ। ଦୋସ୍ତ ବେଲେ ପିଲା ଦୋସ୍ତ ଠାରୁ ଟୁକିଲ ଦୋସ୍ତ ଥିଲେ ଆର୍ ପୁରା ବଢ଼ିଆ। ଅଧିକା ଭ୍ୟୁଜ୍ ଯିବ, ନାଇଁ କେଁ? ଆର୍ ଅଧିକା ଟିକେ ଦେଖବାର୍ ଲାଗି ବଢ଼ିଆ ଲାଗ୍ବା। ଆର୍ ଦୁଇ ଲୋକର୍ କଥାବାର୍ତ୍ତା ବି ସବୁ ଜାଣି ହେବା ଯେ ପ୍ରକୃତରେ କେତେ କଥା ବାହାରିଛି ସେ ବିଷୟରେ। ହଏ। ବାକି ସେଟା ଖରାପ ବିଷୟରେ ନାଇଁ, ହଏ। ଭଲ୍ ଭଲ୍ ବିଷୟରେ ବାହାରେ। ହଏ। ତ ସେଥିର୍ ଲାଗି ଅଧିକା ଯଦି ଯିବାକେ ହେଲେ ସେଟା ଗୋଟେ ଫାର୍ଷ୍ଟ ପାର୍ଟ ଗୋଟେ ଆସବା। ହଏ। ଆର୍ ସେକେଣ୍ଡ ପାର୍ଟ ବହୁତ ଅଛେ ଏଇଟା, ଆମର ଲୋକ ତ କମ୍ ଟାଇମ୍ ଅଛେ, ହଏ। ଆର୍ କହି ନାଇଁ ହେବି। ସେଟା ଗୋଟେ ମୁଇଁ ଗୋଟେ ଅପସନ୍ ଦେଇଛେ, ବାକି ଅପସନ୍ ମାନେ ବହୁତ ଥିବା। ହଏ, ହଏ। ମୋର୍ ଜାନବାରେ ସେଟା ଗୋଟେ ମନେ ପଡ଼ଲା କେ କହିଲି ଏଇଟା। ହଏ, ହଏ। ଆଉ ଗୋଟେ ଭାଇ କ୍ରସ୍ ପଏଣ୍ଟ ସେନେ ବି ଅଛେ, ମାନେ ଯେନ୍ ଜାଗାରେ ବି ଟୁକେଲ ସାଙ୍ଗେ ସେ ଭିଡ଼ିଓ ବନଉଛ, ମାନେ ନାଇଁ କୁହ, ସେଟା ହେଲା ମାନେ ପ୍ଲସ୍ ପଏଣ୍ଟ ସେଟା, ଟୁକେ ଅଛେ ମାନେ ଭ୍ୟୁଜ୍ ଆସବା ପକ୍କା, ଆର୍ ଗ୍ୟାରେଣ୍ଟି ହେ। ଆର୍ ଯେ ସେ ନିଜେ ଆମେ ବ୍ଲଗ୍ ବନଉଛୁ ମେହନତ କରି କରି, ବାକି ସେଟା ଟିକେ ଆସବା ଭ୍ୟୁଜ୍, ବାକି ଟିକେ ବହୁତ ସ୍ଲୋ ସ୍ଲୋ ଯିବା। ଆର୍ ଟୁକେଲ ସାଙ୍ଗେ ସେ ବନେଇଛ ବେଲେ ନାଇଁ କୁହ ମିଲିୟନ ବି ଛୁଇଁ ଯିବା। ତ ହେନ୍ତା କିଛି ନାଇଁ, ସେ ଆମର ତ ଗାର୍ଲଫ୍ରେଣ୍ଡ ନାଇଁ, କିଛି ନାଇଁ। ତ ଭିଡ଼ିଓକେ ଦେଖ ଆଉ ସପୋର୍ଟ କର ଆଉ। ସିଙ୍ଗଲ ବୟ। ତ ଚାଲ, ବ୍ଲଗ୍‌କେ ଆଉ ଆଗକେ ବଢ଼ାଇମା। ଏ ସେଲ୍ଫି ବାଲି ମାର ଡାରେ ମାର ଡାରେ ରେ, ଏ ସୁନ୍ଦରୀ ନୋନୀ ମାର ଡାରେ ମାର ଡାରେ ରେ, ଏ ସେଲ୍ଫି ବାଲି ମାର ଡାରେ ମାର ଡାରେ ରେ, ଏ ସୁନ୍ଦରୀ ନୋନୀ ମାର ଡାରେ ମାର ଡାରେ ରେ। ତ ଗାଇଜ୍, ଇଆଡ଼େ ଦେଖିବ, କାକା ମାନେ ଫଟୋ ହେବାକେ ଆଗ ପୋଜ୍ ଦଉଛନ୍ ନା। ତ ଇନେ ଆମେ ଫଟୋ ହେମା। ତ ଫଟୋ ହେଇକରି ବ୍ଲଗ୍‌କେ ଆଗକେ କଣ୍ଟିନ୍ୟୁ କର୍ମା। ତ ବ୍ଲଗ୍‌ରେ ଯୋଡ଼ି ରୁହ, ଦେଖୁଥାଅ ବ୍ଲଗ୍‌କେ, ସ୍କିପ୍ ନାଇଁ କର। ତ ଚାଲ, ବ୍ଲଗ୍‌କେ ଆଗକେ ବଢ଼ାମା। ତୈ ଯାଦୁ ୱାଲା ବଦମାଶ ଟୁରା, ଏ ହିରୋ ବାବୁ ତୈ ଲାଇନ ମାରା, ତୈ ଧୀରେ ଧୀରେ ତୈ ଚୁରା ଲେଗେ ଗା। ଏ ସୁନ୍ଦରା ବାବୁ ମାର ଡାରେ ମାର ଡାରେ ଗା, କା ମୋହନି ଜରି। ସୋ ଗାଇସ୍, ଦେଖି ପାରୁଥିବ, ଏବେ ମୁଇଁ I love LGS ରେ ପାଖେ ଅଛେଁ। ଆଉ ଇନେ ଏବେ ମୁଇଁ ଫଟୋ ହେମି। ଆଉ ରାୟଚୁରକେ ଆସଲି, ରାୟଚୁର ମାନେ ଲିଙ୍ଗସୁଗରକେ ଆସଲି, ବହୁତ ହି ମଜା ଲାଗଲା। ଆଉ ଗାର୍ଡେନକେ ବି ଆସଲି, ବହୁତ ହି ମଜା ଲାଗଲା। ତ ଆପଣମାନେ ଭିଜିଟ କର ନା, ଆସନ୍ ବୁଲି ବୁଲା, ରାୟଚୁରରେ ଯଦି ଅଛନ୍ କି ଲିଙ୍ଗସୁଗରରେ ଆମର ଓଡ଼ିଶାର ଲୋକ କିଏ ଅଛନ୍ ବେଲେ ଆସ ବୁଲି, ବହୁତ ହି ବଢ଼ିଆ ଜାଗା ହେ। ତ ମୋର୍ ଭିଡ଼ିଓ ୟୁଟ୍ୟୁବରେ ଇଟା ଅପଲୋଡ କରବି ଆଉ 2 ଦିନ ପରେ ଲାଗବା। ତ ମୋର୍ ଭିଡ଼ିଓ ମାନେ ଯେ ରାୟଚୁର କି କେନ୍ ଦେଖସ, ଆମର ଓଡ଼ିଶାର ଲୋକ ମାନେ ରାୟଚୁର ପାଖେ ଅଛ ବେଲେ ମକେ ଭେଟି ଆସି ବି ପାରବ, ହେନ୍ତା କିଛି ନାଇଁ ସେ। ତ ଚାଲ, ବ୍ଲଗ୍‌କେ ଆଉ ଆଗକେ ବଢ଼େମା ଆଉ।